သာသနာတော်နှစ် 2562 ခုနှစ်မြန်မာတက္ကရာ 1389 ခုနှစ်ဝါဆိုလာဇန်14ရက်နေ့ခရစ်နှစ် 2019 ခုနှစ်ဇူလိုင်လ9ရက်နေ့တောက်ကြနေ့မှာရခိုင်နယ်ဒေသကြီးမယန်းကုန်းမြို့နယ်သဘုဒ္ဓိပိမန္တော်ကြီးမှာကျင့်ပပြုလုပ်အပ်တဲ့၅ရက်မိငိအတိတ်ထံတရားစခန်းပေါ်မှာယနေ့၄ရက်မြောက်နေ့အဖြစ်တရားပွဲကြီးကိုမှတ်တယ်လူတန်းကြတဲ့လူရှင်ပုဂ္ဂိုလ်များမှာမိခင်ကြီးတော်ကျင်အေးအာအမှုထားပြီးတော့သာဖြစ်တဲ့ဦးအောင်မြတ်မသာထရိတ်တင်ကွန်မြူနတီမီတနဲ့တမိဖြစ်တဲ့တော်မြင့်မြင့်အေးမိသားစုတို့ကဓမ္မဒါနကုသိုလ်ရှင်ဖြစ်နေယနေ့မတည်းလူတိုင်းကြတာဖြစ်ပါလေဓမ္မဒါနကုသိုလ်ရှင်များတရားနာပရိသတ်ပေါ်တော်ကောင်းများအာယနေ့ညနေပိုင်းသစ္စာတရားလူပိတရားများဟောကြားပေးမှာဖြစ်ပါတယ်တရားကိုနာကြတဲ့အခါမှနာကတရားနာညာကခန္ဓာဆိုင်ပြီးတော့တရားပိုင်ရှင်ဖြစ်တော်မူသောမြတ်စွာဘုရားသခင်ကရောမြတ်ကြည်ရာအာယုံပြုကြည်ညိုမှန်းထားလျက်ယုတ်သေးစွာနာဟုကြဖို့ဘုန်းကြီးတို့တိုက်တော်ပါတယ်ဘုရားရှင်ကရောမြတ်ကြီးပွင့်တော်မူလာတဲ့အချိန်မှာဘုရားရှင်ကရောမြတ်ကြီးကသစ္စာလေးပါးတရားကိုဟောကြားတော်မူခဲ့ပါတယ်အရိသစ္စာလေးပါးမှာတန်ត្រာမှာကျင်နေတဲ့သစ္စာကနှစ်ပါးတန်ត្រာမှာထမြောက်ဖို့ရန်အတွက်ဓကံပြုတ်ပြီးတော့အထောက်ရမယ်သစ္စာကနှစ်ပါးနော်တန်ត្រာကျင်နေတဲ့သစ္စာနှစ်ပါးကဒုက္ခသစ္စာနဲ့သမုဒိယသစ္စာတန်ត្រာမှာထမြောက်တဲ့သစ္စာကနိရောဓသစ္စာနဲ့မကသစ္စာဒါကြောင့်မောဂဆရာဘုရားကြီးကပြိဿသမုပ္ပတ်ဇဝိုင်းမှာတန်ត្រာကျင့်လေပုံကိုပြတဲ့အနေဖြင့်မုလတ်နဲ့ဖြာသစ္စာနှစ်ခုလို့သစ္စာနှစ်ခုကိုဟုတ်တယ်ပြီးတော့ပြထားတော်မူခဲ့ပါတယ်ဒါဘုန်းကြီးပြိဿတွေလည်းပဲခဏိတန်ត្រာမှာကျင်လေနေရတဲ့သစ္စာတရားနှစ်ပါးကိုသဘောပေါက်ထားကြမယ်ဆိုရင်ဒီလိုတန်ត្រာကျင်လေခြင်းမှလောကအောင်ပြည့်လုံးနိုင်တဲ့နိလကောင်းကလေးတွေအသေးသေးရရှိနိုင်ကြမှာဖြစ်ပါတယ်เนาะအဲဒါကြောင့်ဘုန်းကြီးတို့ပရိသတ်တွေကိုဒီတစ်ပတ်တမုဒိယသစ္စာအကြောင်းကိုပြောပြပေးနေခြင်းပဲဖြစ်ပါတယ်ယနေ့လည်းပဲသဘောရရသစ္စာနဲ့ပတ်သက်ပြီးတော့ဆက်ပြီးတော့ဟောကြားပေးပါမယ်ဒီတော့သမုဒိယသစ္စာကအကြောင်းသစ္စာနော်အကြောင်းသစ္စာပရိစ္ဆသမုပ္ပတရားမှာဟိုသုံးပါးဆိုပြီးတော့ဟောကြားထားတယ်အရိဓမ္မကိတ္တဝယကာမဝယနော်အဲ့ဒါကကိရိတာဝနဲ့ကမ္မဝကအကြောင်းဘို့ပေါ့ဝိပါကဝကအကျိုးဘို့သုံးပါရှိတယ်ဟုတ်လားကိရိတာဝကိုပြတဲ့နေရာမှာအဝိဇ္ဇာရယ်တဏှာရယ်ဒိဋ္ဌိရယ်ဒီသုံးမျိုးကိုအဓိကထားပြီးတော့ပြပါတယ်နော်အဲ့ဒီတဏှာနဲ့ဒိဋ္ဌိကိုပေါင်းပြီးတော့မြတ်စွာဘုရားကဥပါဒံလို့ဒီလိုလဲဟောထားတယ်ဟုတ်လားဥပါဒံဆိုတာကတဏှာနဲ့ဒိဋ္ဌိဟုတ်ပြီနော်တရားကိုအနေနဲ့ပြောမယ်ဆိုရင်အဝိဇ္ဇာရဲ့တဏှာရဲ့ဒိဋ္ဌိရဲ့ကိလေသာတရားသုံးပါးပါဝတ်တယ်လေကိလေသာဟုတ်အဲ့ဒီကိလေသာတွေဟာနော်အဓိပ္ပာယ်ကိုယူလိုက်မယ်ဆိုလို့ရှိရင်တော့သူကဟောဒီဒုက္ခသစ္စာဆိုတဲ့အကျိုးတရားကိုထုတ်လုပ်ပိတ်တတ်တဲ့အတွက်သူသည်သမုဒိယသစ္စာ
但目的呀说的批示的批傲阿久的呀的批傲都个阿久的呀阿批呢帮手你的阿久的呀的批傲阿久的呀批呢帮手你的的的目的呀阿拉哥都说今年呢表达阿久的的目的呀不对阿久的没得都个的啥也阿久那都个的啥也阿久ဒီတော့ဟောဒီဒုက္ခသစ္စာကဘယ်သူလဲမေးရင်ခန္ဓာ၅ပါးဝိပါကကို၈ပါးကိုရေတွက်ကြည့်လိုက်တဲ့အခါကျတော့ဝိညာဉ်နာယုတ်တလယရဏဖန္တာဝေဒနာဇာတိဥပပတ္တိဘဝစရမရဏဆိုပြီးတော့၈ပါးရှိတယ်နော်ဇာတိဥပပတ္တိဘဝဇရာမရဏလို့ပဲပြောပြောဇာတိဇရာမရဏဥပပတ္တိဘဝလို့ပဲပြောပြောအမှန်ကတော့အတူတူပါပဲအဲ့ဒီတည်းမှာဝိညာဏယောသလရဏဖတဝေရဏကိုခန္ဓာ၅ပါးလို့ဒီလိုအကြမ်းမြင်မှတ်ထားတယ်ပေါ့ဝိညာဏကဝိညာဏရဲ့ခန္ဓာနာမ်ကစတိတိတ်တရားဖြစ်တဲ့အတွက်ဝေရဏခန္ဓာသိညာခန္ဓာသင်္ခါရခန္ဓာယောဂရုပ်ပဲခန္ဓာအဲ့ဒါနဲ့တည်းခန္ဓာငါးပါးပြည့်နေပြီနော်နောက်ထပ်သတ္တလယရဏဆိုတာလည်းဒီထဲမှာပဲဖတ္တဆိုတာလည်းဒီထဲမှာပဲဝေဒနာဆိုတာလည်းဒီထဲမှာပဲဆိုတော့အဲ့ဒီဝိညာဏယုတ်သတ္တလယရဏဖတ္တဝေဒနာသိပ္ပလည်းရဲ့ခန္ဓာငါးပါးရုပ်ပဲခန္ဓာဝေဒနာခန္ဓာသိညာခန္ဓာသင်္ခါရခန္ဓာဝိညာဉ်ခန္ဓာအဲ့ဒီခန္ဓာငါးပါးကပရိစ္ဆသမုပ္ပါဒ်မှာပြထားတော့ဝိညာဏယောသလရဏဖတ္တဝေရဏနည်းနည်းလေးပဲပြထားတာနော်ဒါပေမဲ့ဘဝတစ်ခုလုံးမှာရှိတဲ့တရားအလုံးကိုခြုံငုံပြီးတော့ချုပ်ပြီးတော့ပြထားတာလို့ဒီလိုမှတ်လိုက်ပါပဋိသင်တွေကစပြီးတော့ဟိုးသုတိစိတ်အထိအလုံးကိုပါတယ်နော်အလုံးပါတယ်ဒီထဲမှာဘုန်းကြီးတို့ပဋိသင်တွေတတ်ရမတွေ့ရတဲ့တလာယရဏဖတ္တဝေရဏအဲ့ဒီနေရာမှာသလယရဏဆိုတဲ့နေရာမှာသလယရဏတရာကဒွါရ6ပါးနော်ဒါကိုတိုက်ရတွေ့ရတယ်တိုက်ရမတွေ့ရတာဘယ်သူတွေလဲလဲဆိုတော့အာယုံ6ပါးဝိညာဉ်6ပါးဒွါရနဲ့အာယုံနဲ့တိုက်တော့ဝိညာဉ်ဖြစ်တယ်မျက်စိကြည့်နဲ့ဆင်းနဲ့တိုက်တော့မျက်စိဖြစ်တယ်ဒါအလုံးသိပြီသားဟုတ်တယ်မလားအဲ့ဒီတော့အဲ့ဒီသလယရဏဖတဝေရဏဆိုတဲ့ခက်ကဏ္ဍကိုကြည့်လိုက်မယ်ဆိုရင်မျက်စိနဲ့ကြည့်တဲ့အချိန်အလုံးပါတယ်။နားနဲ့နားထောင်တဲ့အချိန်ဖြစ်တဲ့စိတ်စိတ္တတွေအလုံးပါတယ်။နှာခေါင်းနဲ့ရှုတဲ့အချိန်ဖြစ်လာတဲ့စိတ်စိတ္တတွေလျှာနဲ့စားတဲ့အချိန်ဖြစ်လာတဲ့စိတ်စိတ္တတွေကိုယ်ကာယနဲ့တွေ့ထတဲ့အချိန်ဖြစ်လာတဲ့စိတ်စိတ္တတွေမနှောနဲ့တွေ့တဲ့အချိန်ဖြစ်လာတဲ့စိတ်စိတ္တတွေဆိုတော့အိပ်ပျော်နေတဲ့အိပ်ပျော်တာတော့နှစ်နှစ်ချက်ချက်အိပ်ပျော်နေတဲ့အချိန်ကလွဲရင်ဒီချောင်မြုပ်နဲ့လွတ်တာမရှိဘူးเนาะမရှိဘူးမြင်တာလည်းဖြစ်ရင်ဖြစ်မယ်ကြားတာလည်းဖြစ်ရင်ဖြစ်မယ်နမ်းတာလည်းဖြစ်ရင်ဖြစ်မယ်ရှုစားတာလည်းဖြစ်ရင်ဖြစ်မယ်ထိတာလည်းဖြစ်ရင်ဖြစ်မယ်စိတ်ထဲမှာတွေးနေတာလည်းဖြစ်ရင်ဖြစ်မယ်တခုခုတော့ဖြစ်နေတာကြီးပဲဒါတဘဝလုံးမှာဖြစ်နေတဲ့စိတ်အားလုံးပါတယ်လို့ဆိုရင်မမှားဘူးပေါ့เนาะအဲ့ဒါကြောင့်ဝိညာဏယောတ္တလရဏဖတဝေရဏတို့သာပြောထားတာတကယ်တမ်းကျတော့ဘဝတစ်ခုလုံးမှာရှိနေတဲ့တရားအလုံးပါပါတယ်စိတ်တွေလည်းပါတယ်စတိတ္တိလည်းပါတယ်ယုတ်တွေလည်းပါတယ်နော်နိဗ္ဗာန်တစ်ခုပဲမပါတာဟုတ်တယ်မလားကဲနောက်တစ်ခါဟိုဘက်ကိုကြည့်လိုက်တော့ဇာတိဇာတိဆိုတာဘာတူလဲလို့မေးရင်ဇာတိစရာကပညာအနေနဲ့ပြောရင်တော့ပရိသတ်နေတယ်လို့ပြောအောင်မှာပေါ့ဒါပေမဲ့အခုပရိသတ်သမုပ္ပတ်ရဲ့သစ္စာပရိသတ်သမုပ္ပတ်မှာပါတဲ့သစ္စာအမြင်နဲ့ကြည့်လိုက်မယ်ဆိုရင်ပရမတ်ကိုယူမှအဆင်ပြေမှာနော်ဒါပရမတ်ကိုယူလိုက်မယ်ဆိုရင်ဇာတိစရာသည်ဖြစ်လာတာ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 မှန်သမျှဒီဇာတိဘာတွေဖြစ်လာတာလဲယုတ်တွေဖြစ်တယ်စိတ်တွေဖြစ်တယ်စတိတ်တွေဖြစ်တယ်အကုန်လုံးဖြစ်တယ်နိဗ္ဗာန်ကလွှဲရင်အကုန်လုံး
Sadiji. Didosro. Aguna Gare, Winyanayota, Ladana Pata, Wiranama, Pare, Dia, Alo, Dibele. Pshite Kaida Gledi, Sadi. Pshite Kaida Gledi, Mirana. Mabiake didani de Kaida Galagledi, Sra, Sro. Sadi, Sra, Mirana, Lu, Yula, Yene, Kongwabi, Pama Mujano. Adamana. When you know the letter and a pada would an arena, Padarabe, Padakuloma Pini, Yona Kana Alone, Padarabe, Pidam Pidai Male, Sadi, Pidam Pidai, Madana, Apshina Pijama Didani, the Boliga, Sarasara, Sadi Ram, Madana, Biola, Alokonabi, the Wano Konabi, no? Tabi Umbabadi Boga Baro, Umbabadi Boale Pidabe, Sadi Le Pidabe, Pidajin Dube. Pakwadra Umira Kajaro Sadi Suraga Padidani Gani Bido Ho Sudhiti Pshinla Demya Say Siddhiyo Alungo Sadi Lu Kore Umbabadi Vajara Akonongo Makobu Padidani Akaita Kalama Pshinide Say Siddhiyo Di Kuda Umbabadi Pawalu Kore ตัวนั้นเนี่ยเนเจนตัวนั้นเนาะสาริกาเนเจเลยสาริกาเราจะว่าเรามาชี้เลยเศรษฐีที่อยู่ในอารมณ์กูขอเลยอุปบัติวากาปฏิทินนี่ใครจะกล้ากันเลยมาพิจารณาเลยเศรษฐีที่อยู่ในอารมณ์กูขอเลยสิโรบริการเนเจนตัวนั้นอุปบัติวากาเนเจนตัวนั้นบ่เนาะตัวกับปฏิทินนี่ใครจะกล้ากันเลยไปพิจารณาเนี่ยชิมไม่พิบูอะไร สาดีลบย้อนยิบยาดานะบาปิโลอุปปัตติปวะกุฏะเบียดเลยลูกสุเรฆะจาระพญิโรสาดีผิดเดสุรากะปรมัตถะตะภาวะเตยะกะเลด้วยผิดใดผิดใดคุณะเบียดเดผิดใดเยเป็ดใดเยไม่เปียกิน ติดดันนิรายะปัญจโตถ้ากูขณะขอเรนอะไข่ดันปะขณะตระไข่ดันอะไข่ดันเป็นมิวเลยต้องมิวปาริเลยเพี้ยดได้ไข่ดันเยเพี้ยดได้ไข่ดันเยมาเปียกเห็นติดดันนิรายะไข่ดันเยอะไข่ดันเป็นมิวเลยไข่ดันต้องมิวเนาะอะไรไข่ดันต้องมิวเรามาซาดีดีเป็นมิวเนี่ยใส่ ဖြစ်တဲ့ခိုက်တန်းရဲ့ပြတ်တဲ့ခိုက်တန်းရဲ့မပြတ်ခင်တည်တန်းနေတဲ့ခိုက်တန်းရဲ့အဲ့ဒီခိုက်တန်းသုံးမျိုးထဲမှာဇာတိတိပဲအခိုက်တန်းနဲ့ဆိုင်တယ်ဖြစ်တဲ့ခိုက်တန်းနဲ့ပဲဆိုင်တယ်ပြတ်တဲ့ခိုက်တန်းကျတော့ဘယ်လိုနဲ့ဆိုင်တော့မရဏတည်တန်းတဲ့ခိုက်တန်းကျဘယ်လိုနဲ့ဆိုင်တော့စရာနဲ့ဆိုင်တော့တယ်ဟာဒီလိုသိတယ်နော်သဘောပေါက်သွားပြီ อุปปัตติบวชจ้ะรอปฏิทินดิสิทธิ์ปริตันติมาผิดเดสิทธิ์สติติโยอาลังเอตุจ้ะรอผิดเดไข่ตันแลอุปปัตติบวชเวเป็ดเดไข่ตันแลอุปปัตติบวชเวมะเป็ดเกติตันติเดไข่ตันแลอุปปัตติบวชเวอ๋อเนาะเออสารีเนี่ยอุปปัตติบวชที่ดูดาเลยสิเดไม่ดูดาเลยสิเดป่ะเนาะ ดูรากะปริยัมมาตั้วดูแล้วแกไม่มีแล้วเปยตะมาอ๋อฮะผิดแต่ไข่ดันกะเลมาตั้วตู่เด้ตั้วตู่เด้เข้าใจมั้ยล่ะผิดแต่ไข่ดันมาตู่เด้ตะราดอกตะบัวลงมาตะบัวลงมาผิดนี่แหละเตียรี่ล่ะเป้เฉิงปริตันนี่เฉิงกะเลมาผิดนี่เด้ผิดแต่ไข่ดันกะเลไปตั้วตู่เด้จานะไม่ตู่ อันนั้นมั้ยล่ะปริตานิไข่ตันมาผิดเตยารุเยเป็ดเตอไข่ตันเยตีเตอไข่ตันเยเอรากะบะตุเนใส่อุปปัตติปวะเนี่ยเป็นใส่ในสารีเนี่ยไม่ใส่หรอกตะบัวลงมาปริตานิก็ล้วยลูกตะบัวลงมาชี้เตยารุเยเป็ดเตอไข่ตันเยเนาะตะบัวลงมาชี้เต
ဆိတ်စရိတေယုတ်တရားတွေရဲ့ဖြစ်တဲ့အခိုက်တံဥပပဋိသန္တိကလွယ်ရင်ပဋိသန္တိကလွယ်ရင်နော်ပဋိသန္တိကိုခြံထားပဋိသန္တိရဲ့နောက်ပိုင်းကနေဟိုးတည်တဲ့အထိယောနာအာလုံးတို့ရဲ့ဖြစ်တဲ့အခိုက်တံကလေးကြတော့ဇာတိနဲ့ဆိုင်နေဥပပဋိဘောနဲ့မဆိုင်တော့ဒီလိုမဟုတ်လားအဲ့ဒါဇာတိနဲ့လည်းဆိုင်နေဥပပဋိဘောနဲ့လည်းဆိုင်နေဆိုတာက ပဋိသန္တိအခိုက်တံကလေးမှာဖြစ်တဲ့အခိုက်တံကလေးတစ်ခုတည်းပဲဆိုင်တယ်ဇာတိနဲ့လည်းမဆိုင်ဘူးဥပပတ္တိဘဝနဲ့လည်းမဆိုင်ဘူးဆိုတာကြတော့ပဋိသန္တိရဲ့နောက်ပိုင်းဟုတ်တယ်မလားဖြစ်နေတဲ့စိတ်စရိတေယုတ်အာလုံးဟောတည်တဲ့အထိပြတ်တဲ့အခိုက်တံရဲ့တည်တဲ့အခိုက်တံရဲ့အဲ့ဒါကြတော့ ဇာတိနဲ့လည်းမဆိုင်ဘူးဥပပတ္တိဘဝနဲ့လည်းမဆိုင်ဘူးเนาะအဲ့ဒီတော့ဇာတိနဲ့ဥပပတ္တိဘဝနှစ်ခုလုံးဆိုင်တာကပဋိသန္တိအခိုက်တံမှာဖြစ်တဲ့အခိုက်တံကလေးနှစ်ခုလုံးဆိုင်တယ်ဟုတ်လားအဲ့ဒါကြောင့်မလို့ဇာတိနဲ့ဥပပတ္တိဘဝသည်ထပ်ထူးထမြတ်တူတာမဟုတ်သည်အတွက်ဝိပါကဟုအကျိုးတရားကိုပြတဲ့နေရာမှာ ဇာတိကိုလည်းထည့်ပြီးတော့ပြောဖို့လိုသလိုဥပပတ္တိဘဝကိုလည်းထည့်ပြီးတော့ပြောဖို့လိုပါတယ်ဒါကြောင့်မလို့ဇာတိရယ်စရမရဏရယ်ဥပပတ္တိဘဝရယ်လို့ဒီလိုသုံးမျိုးတိကျထုတ်ပြောလိုက်တာเนาะအဲ့ဒီသုံးမျိုးဒီပလျင်ဝိညာဏယောတာလာရဏပတ္တဝေရဏဆိုတော့အလုံးပေါင်းလိုက်တော့ရှင်မျိုးအဲ့ဒီရှင်မျိုးဒီခန္ဓာ၅ပါးခန္ဓာ၅ပါးဖြစ်တာလဲပါတယ်ပြတ်တာလဲပါတယ် တိတ္တနာလည်းပါတယ်အဲ့ဒါအားလုံးဒီပါတိစ္ဆာဒုက္ခသစ္စာသဘောကိုသိစေခြင်းလို့နော်ဒီတော့ပဋိသန္ဓေဟောစဖြစ်တဲ့အချိန်ကကာလကနေစပြီးတော့သုတိစိတ်နောက်ဆုံးချုပ်တဲ့အချိန်ကာလကတိဒီကြားထဲမှာဒုက္ခသစ္စာမဟုတ်တဲ့အချိန်မရှိဘူးဖြစ်တာတွေမှန်သမျှပါတိစ္ဆာပြတ်တာတွေမှန်သမျှ ဒုက္ခသစ္စာတိတ္တနာရိမန္တမယဒုက္ခသစ္စာပရိသန္တိကနေသုတိတိနော်ဖြစ်တဲ့အခိုက်တန်နေမန္တမယပါတိစ္စာပြတ်တဲ့အခိုက်တန်နေမန္တမယပါတိစ္စာတိတ္တနဲ့အခိုက်တန်နေမန္တမယပါတိစ္စာဧဝမေတ္တကေဝလတ္တဒုက္ခခန္ဓာတ္တသမုဒယဟောတိတဲ့နော်ကေဝလတ္တအကုန်လုံးဟုတ်တယ်မလား ကေဝလတ္တအကောင်းလုံးအဲ့ဒီအကောင်းလုံးဒီဒုက္ခခန္ဓာတ္တဒုက္ခတွေကြီးပဲဒီလိုမှလားအကောင်းလုံးဒုက္ခတွေကြီးပဲပရိသန္တိကနေသုတိတိအကောင်းလုံးဒုက္ခတွေကြီးပဲဖြစ်တဲ့ခိုက်တံလဲဒုက္ခပြတ်တဲ့ခိုက်တံလဲလက်ဒုက္ခအလယ်လက်အခိုက်တံလဲဒုက္ခအလုံးဟာဒုက္ခတွေကြီးပဲဒုက္ခသစ္စာတွေကြီးပဲနော်ချမ်းသာတယ်ဆိုတာတခုမှမရှိဘူးဟုတ်တယ်မလား ချမ်းသာတယ်ဆိုတာကကိုယ်အမြင်ကိုယ်အထင်တဏှာရဲ့အမြင်သစ္စာအနေနဲ့ပြောတော့အာလုံးဒီဒုက္ခသစ္စာတွေကြီးပဲအဲ့ဒါဝိပါကဝအဲ့ဒီဒုက္ခသစ္စာကိုဖြစ်စေတာဘယ်လိုကဖြစ်စေတယ်လဲလို့ဆိုတော့ဟောဒီကိရိတာကဖြစ်စေတာဒီတော့မဟုတ်လားကိရိတာကဖြစ်စေတယ်ကိရိတာကသမုဒိယသစ္စာအခုနပြောတဲ့ခန္ဓာ၅ပါးပရိသန္တိကနေသုတိတိဖြစ်သမျှပြတ်သမျှတည်သမျှအာလုံးဒီဒုက္ခသစ္စာနော် အဲ့ဒီတော့ဆိုတော့အဲ့ဒီဒုက္ခသစ္စာကိုဟောဒီသမုဒိယသစ္စာကဖြစ်စေတယ်ဆိုတော့ဓမ္မစကဗောဓနာတုတ်တံမှာပြောတာကတော့တဏှာဆိုတဲ့ကိရိတာလောက်ပဲပြောပါတယ်ဒါဗိမဲ့လို့လည်းပဲပရိစ္ဆေသမုပ္ပါမှာကြတော့တဏှာတွေမကားတော့ဘူးဇဏကိရိတာတွေလည်းပါတယ်ဝိဇ္ဇာပါတယ်ဒိဋ္ဌိပါတယ်ဒါတွေမကားတော့မကားသေးဘူးဟောဒီမှာကံတွေကမပါဘူးလားပါကံတွေလည်းပါတယ်ဟုတ်လား အဲ့ဒီတော့ဒီဒုက္ခတွေဖြစ်တာဒီပရိသတ်တွေဖြစ်တာဒီယုံနာခန္ဓာတွေဖြစ်တာဒီကိလေသာတမျိုးတည်းကြောင့်ဖြစ်တာဟုတ်ရလားမဟုတ်ဘူးကိလေသာတမျိုးတည်းကြောင့်ဖြစ်တာမဟုတ်ဘူးဘုန်းကြီးတို့ပရိသတ်တွေနော်ကိလေသာကထင်ရှားလို့နာမည်ကြီးနေတာတရားခံဖြစ်နေတာအမှန်ကတော့ကိလေသာတမျိုးတည်းကြောင့်ဖြစ်တာလားကံနဲ့ပေါင်းလို့ဖြစ်တာကံနဲ့ပေါင်းလို့ဖြစ်တာကံဆိုတာတခြားလားစေရနာလားစေရနာ စေရနာဒရာကဘုန်းကြီးတို့ပရိသတ်တွေအလွယ်တကူသိအောင်ပြောရမယ်ဆိုလို့ရှိရင်နော်
โอ้ตามาเปลี่ยนไปเนาะกันตระสิรณาบ่เนาะสิรณาสิรณาดีกันถ้าบีแม่อะไรสิรณาเลยดีฮัลโหลไปมาผิดอะไรไปเจนี่มาผิดอะไรส่วนใหญ่ใส่ผิดได้ผิดได้สิรณาผิดได้สิริได้ผิดได้ผิดได้สิรณาผิดได้สุดอ่ะใช่ไหมมาดีสิรณาเลยดีไม่ใช่บุญอะไรสิแล้วก็มาดูชาวบ้านเปล่าเลยฮะสิรณาก็มาบาบูที่เราเปล่ามาละ ดังนั้นโลกธรรมะจะมันก็สิรณาดีใช่ไหมมาพิจารณาใส่สิริเดชอารมณ์นั่นเดียพิจารณาพิจารณาสิรณาดีพิจารณาจีบเนาะพระพิโรธองค์เราแสดงขยันสิรณาตรัสสิสสุดาเดชใจตรงใจเดชจันเนใส่สิริเดชด้วยลงงานเนี่ยทำยากอ่อนทุกข์นี้มีดอกใจตรงเป็นนี่ละใส่สระบัตบวชีตีเดชบวชีตีเดชตีเดชตีเดชอะไรตีเดชสุดเลยใส่สุดเลยตียาเย ตีเดสุดเลยลงงานกันเลี้ยงกูสิรนาการีบีโร่ใจจงเป็นนี่ละลงโศเป็นนี่ละเสียโศเป็นนี่ละเนาะเสียโศเดสุดละใจจงอาเป็นนี่ละบ่ฮะไม่ดีแล้วก็โลกดีแล้วก็โลกนอกการีเมียนั้นจุดเป็นนี่ละที่ตัวผมอยู่ลบาสระบัตบวชีโลจินัตบวชีเดอะไรลบากันโลจินัตบวชีเดอะไรลบากันโลจินัตบวชีเดอะไรพิลาอ๋อพลูกาใจจงเป็นสิรนาการใจจงเป็นนี่ละฮะไม่ ที่อะไรก็ไม่ยุ่งมากใช่ไหมโลจิมาไม่เนตยาไม่มีอะไรว่าไม่แม่มาโลจิบลูกาโลจิอามาโรโลจิมาโลจิโลจิอ๋อบลูกาจงอาเป็นสิรนาลิกาจงอาเป็นนี่ละฮาระกับปกอบแต่ตัวไปยาวจ้าบ่มีมาเวตาเวตมีเวอะไรฮะที่ชาลาเดทีละอะไรเดทีก็เลยเนี่ยตอนนี้มีดีเนี่ยเก็บมังสวิรัติเมียงก็เลยมีเอาเลยบลูกาใจจงเป็น อะไรก็ไม่ได้อะไรก็ไม่ได้มีอะไรก็ไม่ยังสิ่งนี้อะไรก็ไม่อยากเก็บบ่ถ้ามีเนี่ยบัดเดี๋ยวนักบวชสิรินาการนี่ใจจงเป็นเนาะอะไรจะสิรินาการนักการนี่เมียอะไรสิริเตยจะคุยจริงจะคุยจริงจะคุยจริงก็ไล่ไปแล้วทุกการใจจงเป็นนี่ละอัลลอฮฺตั้งมาข้างสองจีเนตูเร่อะไรมาละปานนี้ดูเลย อะไรต่อมาก็ต้องจีโร่เบ้ดอตาเกลี้ยเพลายเลยบลูกัดดอตาเรียมัทช็อตช็อตบลูกัดลูกเบ้ตระนารีเพลายเลยมลูกเจนลูกเจียบลูกัดดองใจดองเบ้ตระดียาเลี้ยเพลายเลยมจีนโยจีนโยบลูกัดใจดองเบ้เนี่ยสิรินาการใจดองเบ้นี่ละสิรินาอย่าตบกันอะไรเลยสิเดนเนาะอะไรสิรินาดีแก่เนี่ยสิรินาดีบาลเลยแก่แก่สระเลือดชาลันนารียาลีละ แล้วแกสระยาวทุจริตดองแกจริตตัดวาจริตจิลมัทเทนเนอะไรสิรนาลีดีแกเนาะแกอะไรสิรนาลีเนี่ยปลุกเนตตาปองไล่เลยสระเอาไว้จ้าเดทีเดนดาดีดีอะไรเนี่ยดีสิรนาลีเนี่ยตบปองไล่ด่าเนาะกิริดามาบายเลยเวดีสิรนาลีกาดีเด็กกาโกอาจูเป็นไหนเนี่ยสวยมีชีวิต พยายามหาได้มากามิชิบุลาชีละสิรนามิชิบุลาชีละกิเลสาชีละไม่ใช่เรื่องเด็กเด็กก็ได้สับเช่นนั้นเนี่ยสั่งเยี่ยเชี่ยละไม่ใช่บุตรจะมาลุสิรนาพิจัยอจุมะเบบุสิรนาดีกันพิจัยอจุมะเบบุปลุกชีมาจุบเบมเลยกิเลสาชีมาจุบเบมกิเลสากะปานะดูดเลลุสระ การดีมิวสิกเลยเนี่ยดูเด็กกิเลสตาดีอะไรมิวสิกเลยฮอดีอเป็นบ้าอ๋อสูดะสีดะคลีกันนี่ด้านเนี่ยดูเด็กเนาะแต่ก็การงานมิวสิกกิเลสตาก็สูดะสีดะเนาะวิบากาวก็อจูอเป็นดีแล้วมั้งล่ะอจูอเป็นอะไรอเป็นยี่บ้าอ๋อ กิเลสตาเลชียาเมกันเลชียากิเลสตาเราพิจารณาไม่เพียบุสอยเนี่ยจบไปบ้างการเราพิจารณากิเลสตาไม่เพียบุสอยเนี่ยจบไปบ้างนะจบมาไปบูถ้าจะมาลูกการเลพิยาเมกิเลสตาเลพิยาเมเอรามาจบไปเมนะอะไรดอกตัมบุรีอาทิสาลูกพิอเรนิยามากิเลสตาเดมิวเรมโหดบูบลูบาลาเลสิรนาลีบาลา บลูบาลาเลยเอ๊ะสิรนาลีบาลาเลยเนาะสิรนาลีบาลาเลยลูกตาเบี้ยวดาพ่อหนุ่มเรตัดดีกันเนาะ
กิเลสดาผิดได้เฉยมาเอ้กรรมผิดได้เฉยมาดากิเลสดาก็ไม่ป่ายินดีอ่ะมั้ยกรรมผิดได้เฉยมากิเลสดาไม่ป่าราတော့ไม่ผิดไหนมูลผิดไหนล่ะบ่รู้ผิดไหนเนาะพญายะหันหาริมากรรมเนาะผิดได้กิเลสดาไม่ผิดหูด่าတော့ละขันโลยาดาปอนเนาะกิเลสดาผิดได้เฉยมากรรมไม่ผิดหูสร้า กิเลสดาผิดได้เฉยมากรรมผิดไม่ผิดกิเลสดาผิดได้กรรมผิดผู้สร้าใช่มั้ยล่ะบ่ผิดหรอกบ่ผิดเลยยะหันน่ะมากิเลสดามาบ่ใช่เว้ยเบยยะหันน่ะก็แท้เปลืองนี่จ้ะบ่รู้ผู้เลยกิเลสดาผิดได้เฉยมากิเลสดาชื่อแต่ปกปู่ก็เปลืองนี่ล่ะกิเลสดาผิดได้เฉยมากรรมผิดไม่ผิดบ่ผิดหรอก เสรณาติเสตเตอารมณ์ก็ไต่ตรงไปนี่ล่ะดิกิเลสตาเลยเพียงอ่ะบลุกก็ไต่ตรงไปล่ะเสรณาเลยก็ไต่ตรงไปนี่พี่สุกระกะเนาะกรรมผิดได้เฉยมาตากิเลสตาไม่ผิดตาสิก้องสิมั้ยกิเลสตาผิดได้เฉยมากรรมไม่ผิดตาก็တော့ไม่ใช่ไหนหมดเออတို့ဟာတို့ก็กิเลสตาผิดတယ်กิเลสตาไม่ผิดมั้ยတို့กรรมไม่ผิดเอาไถ่มั้ย ရပါမလားမရဘူးကိရိတာဖြစ်ရင်ကံကတော့ဖြစ်ကိုဖြစ်တာပဲအနည်းဆုံးမနောကံတော့ဖြစ်တာပဲဟုတ်တယ်မဟုတ်လားကာယကံဝစီကံမဖြစ်အောင်သာထိန်းလို့ရခြင်းရမယ်မနောကံမဖြစ်အောင်တော့စိတ်ထဲမှာကိရိတာဖြစ်ပြီဆိုကြတဲ့ကံကပါလာပြီးသားဟုတ်တယ်မဟုတ်လားအဲဒါကြောင့်မလို့ကိရိတာဖြစ်ရင်ဘယ်လိုပါမလဲ กิริตาเนี่ยกันน่ะမျိုးตาคว่ยเปียวနေတာအမှန်ကတော့กิริตาဖြစ်ရင်ကံကအလိုလိုပါပြီးတာဆိုတော့ကံရဲ့အခက်ကဏ္ဍထည့်ပြောစရာတော့မလိုပါဘူးတဲ့ဒါလေးသဘောပေါက်တာပေါ့เนาะအဲ့ဒီတော့ကံဖြစ်တဲ့အချိန်မှာတော့กิริตาမဖြစ်အောင်ဓာတ်လို့ရနိုင်မရနိုင်ရနိုင်တယ်ရနိုင်မလားกิริตาဖြစ်တဲ့အချိန်မှာကံမဖြစ်အောင်ဓာတ်လို့ ไม่อยากได้ผู้กันผิดได้เฉยมากรรมผิดอ๋อด่าโลไม่อยากได้ผู้ยาไหนได้พระอรหันต์น่ะดิโดนน่ะด่าตัวดาเว้ยมะล่ะพ่อเจ้าปริตตาดิก็มรุษิปกโกดิก็ด่าจริงอยากมะล่ะไม่อยากพูล่ะอยากได้มะล่ะบะลุนนี้เนี่ยอยากมะแลบะลุนนี้เนี่ยอยากมะแลหอริกิเลสตาเลยมะล่ะอ๋อหอริญาณนี้เนี่ยด่าดิโลมะล่ะกิเลสตามะล่ะอ๋อบาเนี่ยด่า ญาณเนี่ยด่าเนาะกิริตามะละอ๋อญาณเนี่ยด่าတော့สิรณาสระกังก็ไม่ปอพูล่ะปอมล่ะกิริตาไม่ရှင်းดิกันนี้บะดุเนี่ยด้วยเอ๊ะญาณเนี่ยด้วยมาบ่ญาณสระติชะละปัญญาล่ะปัญญาก็แล้วตุ๊ลุตุไม่รู้พูล่ะลุอริหลุหลุดตาแล้วบลุจ่องลุเนี่ยล่ะสิรณาเลิกก็ลุไปย่ะล่ะเวเนาะดิกิริตาဖြစ်အောင်แล้วดิสิรณาเลิก နောက်ကနေပြီးတော့တုံးနေရတယ်လို့ဒီညာနေဖြစ်အောင်လဲဒီစေရနာလေးကဘာလို့ပြရတုံးနေရတာပဲမင်းထိုးထိုးထိုးနေသိအောင်မင်းအလုံးလုံးပါကြိုးစားပါကြိုးစားပါကြိုးစားပါဘလို့ကတုံးပြီတုံးပြီနေရစေရနာကစေရနာကတုံးပြီနေရတာဖြစ်တဲ့အတွက်ညာဖြစ်ပြီဆိုကြတဲ့ကဘလို့ပါပြီးသားဖြစ်စေရနာပါပြီးသားနော်သို့တော့ညာဖြစ်တဲ့အချိန်မှာကိရိတာ ไม่ผิดผู้ถ้ากูไปพ้นเจ้าปริตติจับผู้บาเลยบาเลยกั่นอัปปมาญญ์สิ้นเลยบาเลยกั่นอัปปมาญญ์สิ้นเลยสุดะสกะลงอ่ะอมันก็တော့กั่นเนี่ยญญ์เนี่ยต้วยไปไล่ป่ะบาเลยกั่นสระติชาละสิรณาล่ะหอบพี่อริสิรณาเนี่ยบลูเนี่ยต้วยไปอ่ะมาเลยญญ์เนี่ยต้วยไปละอกุลวิปัตตนาชุเนี่ยญญ์นี้ดิဖြစ်တယ် တတိသမารိပညာလေးပြတယ်တတိဖြစ်အောင်လဲစေရနာလေးကတုံပေးသမာရိဖြစ်အောင်လဲစေရနာလေးကတုံပေးပညာဖြစ်အောင်လဲစေရနာလေးကတုံပေးစေရနာလေးကတုံမပေးဘူးဆိုရင်ဘယ်လိုဖြစ်သွားလဲဒီညာတတိသမာရိပညာဆိုတဲ့အလောက်ကယော့ယော့တော့ဟုတ်တယ်မဟုတ်လားစေရနာလေးယော့သွားရင်တို့လဲ
ยอดอะไรเป็นสิรินาลิมบาราบุษย์ส่วนใหญ่ท่านนอท่านนี่ได้ไหมได้ไหมไม่ใช่ไปใช่ไหมมาบาราบุษย์ใช่ไหมบาราบุญยอดอะไรเนาะถ้าบาดเกิดอะไรจะรับใช่ไหมบาราล่ะสิรินามาบาราฮะทีนี้เดียร์เทียร์อะไรใช่ไหมบาราล่ะจ้าแต่ชอบยอดอะไรมาล่ะสีล่ะอะไรล่ะสีเดียร์มาล่ะทีนี้เดียร์เทียร์อะไรใช่ไหมบาราล่ะจ้าใช่ไหมบาราล่ะจ้าแต่เกิดอะไรจะรับบาหมาบาราเลย สิรนามบาราฮะเดมล่ะตัดดีพี่เอาเลยสิรนากะจงอามะเบบุตมารีพี่เอาเลยสิรนากะจงอามะเบบุปิญญาพี่เอาเลยสิรนากะจงอามะเบบุอะไรดอกตัดดีแล้วมันพี่บุตมารีแล้วมันพี่บุปิญญาแล้วมันพี่บุสุรปีปีนวยไทยไทยไม่ไม่พี่ละรับบ่อะไรกูเป็นทีนี้เดียร์เทียร์ละสิรเซ็งมาบาลัยจ้า อามาก็เซ็งมาบาราลาสิรินามาบาราสิรินามาบาราสิรินามาบาบุสระกามาบาบุบ่เอาได้มั้งล่ะอากูพี่นี่เรียนเนี่ยนะโอ้สิรินามาบาราด้วยเนี่ยก็ปีปีปีมีพี่บ้างล่ะมาพี่บุสิรินาพี่มาเนี่ยพี่ด่ากูเอาได้มั้งล่ะเนี่ยพี่บีสวยดีสิรินาก็จานีบ้างมั้งล่ะมาจามุอัลลอฮฺบาบิดาพี่เด้ เนาะเราจะแก้ปมัญญาเส้นเสวยไหมถ้าเกิดเราแก้เนี่ยยาฮะด้วยบิดาปาลาระเราสิรนาสระแก้งูพอยนูปริดาดีก็แต่ฉันเนี่ยด้วยยามาละฉันเนี่ยด้วยยามาละฉันเนี่ยด้วยยังบริจังเงี้ยมาเลยฉันเนี่ยมาด้วยยังกิริดาสิรนากะเนาะฉันเนี่ยด้วยยังด้วยมาด้วยยังกิริดาเนี่ยด้วยเลยไหม ที่นั่นมาละกิริยานี่ด้วยเลยไหมกิริยานี่ด้วยยังบาติสาญาณี่ด้วยยังบาติสาฮะญาณี่ด้วยยังแม้กระทิสากิริยานี่ด้วยยังแต่มุริยาติสาที่นั่นมาละฮารีเจ้ากระทิสาเราวิปากาวะจบเป็นนิเดเป็นในเดสุราหะประตูเนี่ยด้วยลูกจบไปได้เลย กิเลสานะด้วยเลยจบไปได้ไหมยันเนี่ยด้วยเลยก็เราไม่จบไม่ไปบ้างเนาะยันเนี่ยด้วยเลยก็เราทุกข์ชั่วยาพิเดนิบัญชนาโกอะไรยังงะอุตเตอร์ไปได้ทุกข์ตัวนี้ละที่ทุกข์ที่สั่งสิ่งก็ยิ่งใส่ไปได้ตัวนี้ละมั่วผู้ยังงะดิฮะเดมล่ะอะไรจะมาเลยพ่อหนุ่มปริดาดิทุกข์ชั่วยาเนี่ยบัญชนายันเจมาร์เรศส่วนยิ่งสิรินาลิโกบาลเนี่ยด้วยไปยัง ยันเนี่ยด้วยพี่อาเอ้ยอาทวีปีนี่เลยปีนี่เลยส่วนใหญ่บาลูนี่ลูกเซ็งมาบาบูเซ็งมาบาราลาสิรินามาบาราลาสิรินามาบาราเอี้ยกูมาทวีเชมูอาดูจามูยัวลูอาดูจานีบุลูอาดูจากัจจัลูที่เรามาละอะไรเราพี่ลาลาบาพี่ลาเลยอาทวีปีนวายาปีนี้ปีนี้ปีนี้สิรินากาที่พี่เนี่ยยอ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 ดอ สิรนาโยตัวรักกิจามิชิบูเรเนาะสิรนากะฮอดีเนี่ยพี่พ่อตาตุกะโยระที่ละมั่งละเนี่ยแม่พี่พ่อส่วนใหญ่ตุกะบลูกะลาด้วยมาเลยกินิดากะลาด้วยเลยไหมเนาะไอ้มานี่เนี่ยข้าจะเราลาบีเจดีกินิดาลาบีจนากินิดาลาบีโดดากินิดามาลาบุลาละ โอ้ลูดูแลสูเลดูแลเงาเลยหัวดูแลลุงมาจ้าเลยทอดากินิดาหัวรีลูจันเลยดิอารีลูจันเลยหัวรีซาจันเลยดิอารีซาจันเลยจันากินิดาตาเดมิดรีเขมัวมีรีเนเนจันเลยเดทีกินิดาที่ละมั่งละเนี่ยเนี่ยมาดูลูกกันหรอไอ้สิรนากับลูกกันลาด้วยมาเดี๋ยวดีกินิดาก็พ่อหนุ่มปริตาดีกาข้าทบียามา ปาลูกพยามาเลยปานเนี่ยขวายามาเลยเนี่ยเนี่ยขวายามเนี่ยแกยังแกมาแกยังกิริดากายาวลาลีเมเนาะอะไรดอกกิริดายาวลาโลกิริดาเนี่ยด้วยเมสรุชิเนาะตัวบีวิบากาวุปาติสาเด็กกัติสายาตัวบีบ่อะไรที่บ่าวเดเล ภาพเราวิปากาวพิจารณ์กิริดาวเนี่ยกรรมาวตัวเอลวิปากาวพิจารณ์ไปเลย
วิปากาวมียาจีพญานุปริตติกะกิริตาวะเนกัมมาโวขွဲปิยาบาลุปิยามะเลปาเนขွဲญะเนขွဲอะริณีเนดีตมุริยะติสสาโกตุยะกันเนญะเนกันเนกิริตาเนปูปองปิรสอนยะดิเดลงะโกญะเนผ่ผ่ปิยามาหะเดมะละญะเนผ่ผ่ปิบาอะริรอกะเน ဖိုင်နိုပရိသတ်ရဲ့ဂရိတာရဲ့အကြောင်းကိုတန်ဖိုးရိယသစ္စာရဲ့အကြောင်းကိုနော်ဉာဏ်လေးနဲ့ရှင်းပြီးတော့ခဏထပ်ပြီးတော့ပြောပြပါမယ်အဲ့ဒါမဟုတ်လားအရိဒမိမိတို့ရဲ့တဏ္ဍာမဟာလားမျက်စိကနေအစင်းကိုတိုက်တဲ့အခါကျတော့ဗာစိတ်ပေါ်တော့မြင်စိတ်ပေါ်တယ်နော်ဗမာပဲမြင်မြင်အိမ်မာပဲမြင်မြင်လမ်းမာပဲမြင်မြင်ရိတ်တာမာပဲမြင်မြင် မြင်နေတဲ့နေရာမြင်ဖြစ်လာတဲ့စိတ်ကတော့ဘာစိတ်ဖြစ်မြင်စိတ်ပဲဖြစ်တာပဲเนาะနေရာသာပြောင်းရင်ပြောင်းသွားတယ်မျက်စိကြည့်နေအစင်းနဲ့တိုက်လို့ကတော့ဘာစိတ်ဖြစ်မှာလဲမြင်စိတ်ဖြစ်မှာပဲဟုတ်တယ်မလားအဲ့ဒီမြင်စိတ်ဒီဗမာဖြစ်မျက်စိကြည့်မှာဖြစ်တာပဲမြင်စိတ်ဗမာပြမျက်စိကြည့်မှာပြတ်တာပဲဘသူကိုမြင်တော့အစင်းကိုမြင်တာပဲ ဘသူကမြင်တော့မြင်စိတ်ကမြင်တာပဲဒါသူရခန္ဓာလမ်းစဉ်เนาะအိမ်မာနေမဒီပုံစံလားမဟုတ်ဘူးလမ်းသွားလဲမြင်ရင်ဒီပုံစံပဲရိတ်တာမာလဲမြင်ရင်ဒီပုံစံပဲဟုတ်တယ်မဟုတ်လားအေးတို့အိမ်မာနေရင်တော့ကိလေသာဖြစ်မဲ့ရိတ်တာမာနေရင်တော့ကိလေသာမဖြစ်ဘူးဒီလိုမထင်နဲ့ညာမကိမှုဆိုလို့ရှိရင်ဗမာပဲနေနေ กิเลสตาผิดตาเวบะลุผิดตะเลยสระพ่อนี่เปาะปะไปมั้ยฮะเดมะล่ะฮะโตก็ไอ้มานี่ดากิเลสตาดิถุไล่ดาเยตตาตั้วนี่ดากาวเนะตะชุกก็เปาะเดเลยหมอบุล่ะเยตตาตั้วนี่ดากาวเนะเยตตามาตั้วพี่တော့จองกะนี่ติซองซอกอะริมาเวตั้วนี่ไอ้โลโกไอ้โลโกยาโลอะริมาเวซาอะริมาเวนี่เนาะหอบี နေတာကတော့ရိတ်တာတည်းမှာနေနေတာပါပဲဒါပေမဲ့လို့လည်းပဲเนาะမျက်စိနဲ့ဆင်းနဲ့တိုက်တော့ဘာစိတ်ပေါ်မျက်စိပေါ်ဟောပြီမျက်စိเนาะမျက်စိဗမာပေါ်မျက်စိဗမာပြဲဘသူကမြင်ဘာကိုမြင်ဒါခဏလမ်းစဉ်เนาะဖြစ်နေတာเนาะ ဘာတွေဖြစ်နေတယ်လဲဆိုတော့နံပါတ်1မျက်စိကြည်ဖြစ်တယ်မျက်စိကြည်သည်ယုံလန်းနံလားနံပါတ်2အစင်းနေဖြစ်တယ်အစင်းသည်ယုံလန်းနံလားနံပါတ်3မျိုးပေါင်းဆောင်လိုက်တဲ့အခါကျတော့ဘလို့ခေါ်လဲဖသတိယုံလန်းနံလားနတ္တိယနော်နတ္တိယဖသကြောင့်ဘလို့ဖြစ်တော့ ဝရဏာတိယုံလန်းနံလားနတ္တိယဟောပိနတ္တိယတိယုတ္တိယတိဖြစ်တယ်အဲ့ဒီတည်းမှာလုံးနေတဲ့လုံငန်းကဘသူတွေလုံးနေတာလဲဆိုတော့မြင်တယ်ဘလူကမြင်တော့ဘာကိုမြင်တော့မြင်တာကမြင်စိတ်ဟောဘလူကိုမြင်အစင်းကိုမြင်ဒီလိုမဟုတ်လားဟောပိနော်အဲ့ဒီတည်းမှာဘုန်းတော်ပရိသတ်တွေက နေတာကတော့ရိတ်တာရောက်နေပြီဆိုကြပါစို့เนาะရိတ်တာရောက်နေပြီးတော့လှန့်ကြည့်လိုက်တဲ့အခါမှာဒါလေးကရုပ်ပဲဒါလေးကနာမ်ပဲလို့အကယ်၍မြန်မတိကဲ့သည်ရှိတော့မတိတာဘယ်လိုတော့အဝိဇ္ဇာတရားတရားလားကိလေသာလားအိမ်မာနေတယ်ကြည့်တယ်မြင်တယ် အိမ်မှာကြည့်တော့လေအိမ်မှာမြင်တော့လေဘာတရားတွေပေါ်လာမှာပါလိမ့်ယုတ်တရားနဲ့နှစ်တရားပဲမျက်စိကြည့်ကအစင်းကမြင်စိတ်ကဖသကဝေဒနာကဒါအိမ်မှာကြည့်တော့ကပေါ်လာတဲ့တရားတွေဒီလိုမဟုတ်လားလမ်းသွားရင်ကြည့်လိုက်တော့လေနှမ်းကြည့်လိုက်တော့လည်းပဲကြည့်တဲ့စရာကမျက်စိကြည့်နဲ့အစင်းနဲ့တိုက်တာကိုကြည့်တယ်လို့ခေါ်တာကို အဲ့တော့လမ်းမှာကြည့်လိုက်တော့လေဘာတွေဖြစ်မျက်စိကြည့်ရယ်အစင်းရယ်မြင်စိရယ်ဖသရယ်ဝေဒနာရယ်ကဲရိတ်တာရတော့ကအချင်းချင်းဓမ္မမိတ်ဆွေတွေကြည့်တဲ့အခါကျတော့တရားတရားမြင်တယ်ကြည့်တယ်ဘာတွေဖြစ်တော့မျက်စိကြည့်ရယ်
sen ye, mize ye, pada ye, urena. Yeda molo, not a mu pietala. Ama molo, not a mu pietala. Sena no point of bring that day. Ama ridongale, mezi ji, a sen, mize, pada, urena. Lam dwarole, mezi ye ji, a sen, mize, pada, urena. Yeda dwarole. Taribamala, Mesiji, a saint, Mese Padavana, Alony, a dudu rejibe. Mabula, a dudu rejibe. Ari yode ari nanego, poinobreda diga, the care, Loyamagabale, the di, the mari, pinale, cane, bido, Yogo, Yomadiame, Nango Namadiame, Arilo dio, Beluga, Taitombe, Amale, Sirenaga, Taitombe, Sirenaga, Taitombe, no? Sirenaga, Madai don't know, the Ridmari Pinari, Pogwe, Mayabu, Soye, Paluyala Male, Yobe Namelo, Madibu, Madida, Baduro, always a Yala, always a ga, Ama Nima, Yala me, Jeda Ney, always a Malaba Bulo, Palu Amakanai, Amakanai, huh? A man in a door, which are you winning a yet that one in a day with Amalabu? Amakanina. Hobino, Yodin Nani Piedago, Madibu, Madidaga, Awaiza, Hobby, Yoko Nango, Yoman, Nama, Madida Kajado, Palu Dinido, Bogo, Tadawa, Nga, Palugamie, Namiene, Palugamie. Pago Mieno, Pago, Tatawago, Miene, Aimagaro, Tata Midri Kimbo, Jeda Jaro, Goye, Dama May Sweetie, Hadamala, Dama May Sweetie, Tegera Jaro, Dama May Sweetie, Lo, Jinian Lipio Later, Tegera Jaro Vale, A Pound Dini, Oh, Mobula, A Fajiri Gale, Faji Chinye, A Fujiri Gale, Faji Chinye, May Sweetie, Pue Pido. Hadamola, the Chomyas and Oshiye, Ebian Lara Rama, Manita Pupsinida. Ama Shida Bogori net. Need to edit Dayozin de, Yetama Shida, go chinye at Dayozinga, my poor old pony jadida. Hadamola, a little pony jadida as Oshiye, O Daga Bogove, Daga Tatawabe, Soye, Pagile Daro. Teddy, a chenye piana, a bound the misery, puebido, kene, mene, tushidale, kojwe, kojidale, tujwe, tena. Tilamala, padisari do. Tamuri adisari, padisale. At a man, it don't have a padisa. Tamuri adisa. Aman in a Tamuria disaga, Lumalalu, Jeda Dovare, Soma, Jeda Jarale, the Dibra Makemu, Soye, Padisari, Nia Male, Tamuria disari, never near Abemula, Point of Rita Dili, Engani Bido, no, Tadami, Engani Bido, Jorolli, Ritabila, Saziali, Ritabila, Ojode Kajaro. A change in Miawe, Koshida to be to Shira Kube, Tiramula, Sona Janga Jura, Masanemu. Mabula, Masanemu. Padisari, no? The Muria Arilo Pia, Baluga, Taiton Benidale, Sidinaga, Piome, Zeloji, to Taiton Bia Maga, Pasite Po on Taiton Bia Male. Nyan sait di pon on dai dong pe ni ya ma no hobi yait da de mye de win la bi so ka de ko ga sirana ka ni pi do ke tri le kai ma tamari le ne ni ba pinya le ne ji ba blu ne dai dong pe ya ma le sirana le ne dai dong pe hala a ra ko sait the ma ko ti the ma ko pyan pi do no na de ma cha yaung ni bo Sirenaliga Titan Minita Yogi, Hita Yala Bino. No, Kabata was Sitagani, Jani. La Paluma Lama Biopio Bioko Sitagani, Jani Yama, Palu Jani Yamale, Yogi, Hita Yala Bino.
no, tadi lene ni ba, tamari lene ni ba, pinya lene ni ba, tadi benale kei ni ba, pelukan ni dai dong pinya male, sirenale ka dai dong pinya ma, sirenadra alang o dai dong nali, ma puna, alang o dai dong nazro, tadi tamari pinya go dai dong yen dai dong, ma dai dong yen no, dana dai ti go dwa dai dong lei me, no. တဏှာဒိဋ္ဌိဖြစ်အောင်တိုက်တွန်းတာကတော့ဘုန်းကြီးတို့ပရိသတ်တွေသင်ပေးနေစရာမလိုဘူးစေရနာကလဲပြီးတာအဲ့ဒါမဟုတ်လားစေရနာကလဲပြီးတာတဏှာဖြစ်အောင်သူလုပ်ပေးနေကြဒိဋ္ဌိဖြစ်အောင်သူလုပ်ပေးနေကြအဝိဇ္ဇာဖြစ်အောင်သူလုပ်ပေးနေကြဒီတဏှာကသူကနဲ့သူလဲပြီးတာနော်အဲ့တော့ဘုန်းကြီးတို့ပရိသတ်တွေကကြိုးစားရမှာကပါကြိုးစားရမှာလဲတတိကိယောင်တတိလေးဖြစ်အောင်တိုက်တွန်းဖို့တမာရီလေးဖြစ်
lego, drilly beta. Ada, drilly beta. E, drilly be on Josa, the Marily be on Josa, Pinyale be on Josa. No, I don't. Sirenago Bogodia on in at the Bota Bido, Coco Narema, Jane Bizet, Yogi. Jeta me nila bino. Magula, let me nila, eh? Jeta me nila bino, Jeta re yala bino. Mapone. ตริเลกะอโจซาบลุกะตะดงเปยมาแลตมาริเลพี่อโจซาบลุกะตะดงเปยมาแลปัญญาเลพี่อโจซาบลุกะตะดงเปยมาแลเอ้อะไรโลสิรณังกะตะดงโนตริตมาริปัญญาฤดาဖြစ်လာမယ်ဆိုရင်ဒီกิริตาฤดิอนัตกะလို့ရပါแกเนี่ยဘလုံးเนี่ยတွဲမယ်ညာเนี่ยတွဲရင်ဗာသေစာအโจရလကဗာသေစာဤတော့ဗာသေစာဒီတော့မလား အဲ့လိုမှမဟုတ်ဘဲနဲ့ညာနဲ့မတွဲဘူးညာပြအောင်မကြိုးစားဘူးညာပြအောင်မတိုက်တမှုဆိုရင်ယုံနာကိုယုံနာမှမသိတော့ဘာကိလေသာယုံနာကိုယုံနာမှမသိတာကဘာကိလေသာဟမ်မသိတာကဘာကိလေသာအဝိဇ္ဇာကိလေသာဒီလိုမလားမျက်စိနဲ့စဉ်းလေးကိုကြည့်လိုက်တယ်မျက်စိကြည့်အစဉ်မြင်စိတ်ဖတ်တာ Widana, Dilamala, Nagani Dangon Natal Lide, Naji, Adan, Jazze, Hada, Widana, Nakangani Nango, you like that? Nakaji, Anna, Nanze, Hada, Widana, Layagani Yada Gonza like that? Layaji, Ayada, Saze, Hada, Widana, Kogayagani, Dudiza, go to the Lide, Kayaji, Dudizia, Dudize, Hada, Widana. Manogani, Dudo Ziari, Dude, Mano, Januzia, Dudo Janzizi, Pada, Widena, Dari Pinidamula, Emani Dongale, Darive, Jeta Yodole, Darive, Emani Donga, Agri Pinida, Canarigo, Kanama Madida, Api, Biozia, Meshibi, Me, Jeta Yau, you know, Dima Pimabo, Mabula, Jeta Yau, and Dima Pime. ไอ้ฐานะกะผิดนี่ล่ะขันธ์นี่เว้ยไอ้ขันธ์นี่ก็ยุ่งเนี่ยนะไอ้นี่ยุ่งน่ะก็ตีอ๋อจุซาบาบลุเนี่ยตัดตรงไปมาเลยสิรณะเนี่ยตัดตรงไปไอ้นี่ลูกตีอ๋อไม่จุซาไปเนี่ยนี่มั้ยส่วนยังไม่ตีดากะไม่ตีได้ขาจะบลุตีนี่ตรงปกก็ตัตวะงางาตีได้งาเมียนเนี่ยงาจ้าได้งานั้นเนี่ยงาซ่าได้ดีรู้มั้ยล่ะปกก็ตัตวะลูกเมียนน่ะกะ တိဋ္ဌိအမှန်ကိုမသိတာကပုဂ္ဂိုလ်မြင်တာကအဲ့ဒီလိုမြင်လိုက်တဲ့အခါကျတော့ပုဂ္ဂိုလ်မြင်ပြီတတ္တဝါလို့မြင်ပြီဆိုမှတော့မြင်လဲရတဲ့အစင်ကြားလဲရတဲ့အသံနားလဲရတဲ့အနက်စားလဲရတဲ့အရသာဒုတိယဒုတိယရဲ့ဒုတိယဒုလဲရတဲ့ဇန်ဒုတိယအရိပေါ်မှာကြိုက်တာတွေမကြိုက်တာတွေမဖြစ်ဘူးလားဖြစ်မှာလားကြိုက်ရင်တဏမကြိုက်ရင်ဒေါသ ด้วยเวไม่ม้อเยมโหหะดิโลมล่ะทุกขเวรณาปิสสยาตนะทุกขเวรณาปิสสยามโหหะอุเบกขเวรณาปิสสยาเอ๊ะทุกขเวรณาปิสสยาโธตะอุเบกขเวรณาปิสสยามโหหะดิโลผิดตามาบ่กิริตาริมวนมุละวนอะไรกิริตาริวนล่ะเยบาติสากิริตา Kangale Badisa Kilitagama the Muria Disa Sumara Kiritana Dwani de Sirena Gale
ตัมปุริยะติสสะเวพะยะมาปออริโตสะโจเปนี้เนี่ยบาโจเปแมดุขะติสสะอโจเปบาลิเมทีละมะล่ะอะไรจังมีเนี่ยมีเนี่ยเฉยมาไม่ได้ยินบาติสสะจาเรจาเรเฉยมาไม่ได้ยินบาติสสะชุชะเดชุชะเดเฉยมาไม่ได้ยินบาติสสะสาเรสาเรเฉยไม่ได้ยินบาติสสะ တွေ့တယ်တွေ့တယ်အချိန်မသိရင်ဘာသစ္စာဘာကိုမသိတာတော့ယုံနံကိုမသိတာဘာကိုမသိတာတော့ဒီလိုဆိုရင်ဖုန်းတော်ပရိသတ်တွေကမြင်တဲ့အချိန်ဖြစ်ဖြစ်ကြားတဲ့အချိန်ဖြစ်ဖြစ်နားတဲ့အချိန်ဖြစ်ဖြစ်ဩော်ဒါလေးတွေကယုံနံဘယ်ဆိုတဲ့အသိလဲရှိရမယ်အဲ့ဒီသဘောတရားကလေးတွေကဖြစ်ပြီးပြတ်တဲ့အတွက်ဖြစ်ပြတ်ဆိုတဲ့အသိလဲရှိရမယ် အဲ့ဒီဖြစ်ပြသည်ဘာသစ္စာတော့ဒုက္ခသစ္စာဆိုတဲ့အတိလဲရှိရမယ်အသိပ္ပနေချက်တော့ဘာတွေလဲယုံနံဆိုတဲ့အတိရဲ့ဖြစ်ပြဆိုတဲ့အတိရဲ့ဒုက္ခသစ္စာဆိုတဲ့အတိရဲ့အသိပ္ပနေမျိုးလဲသိသွားပြီဆိုကြတဲ့ကောကဝိဇာကိဋ္ဌာစင်မစင်ယုံနံကိုသိပြီဆိုကြတဲ့ကောကတခြားလားဒိဋ္ဌိကိဋ္ဌာစင်တာလားဘာဒိဋ္ဌိတော့တက္ကာယဒိဋ္ဌိ ပြတ်တာကိုသိတော့ဗာဒိဋ္ဌိစင်ပြန်ဖြစ်တာစားထိုးတာသိတော့ဗာဒိဋ္ဌိစင်အစားထိုးဖြစ်တာကလည်းထိုးခြင်းလို့ထိုးရတာလားအကြောင်းရှိလို့ကြိုးဖြစ်တာလားအကြောင်းကြိုးဆက်တမ်းမကင်မာဘူးလို့သိတော့ဝိသကိစ္စကိဋ္ဌာကိုမစင်မလားစင်လားဩဒါတွေကတခြားလားဒုက္ခသစ္စာလားဒုက္ခသစ္စာဘာတွေပါပဲချမ်းသာဒုက္ခဘာတခုမှမရှိပါဘူးလို့အဲ့ဒီလိုသိလိုက်တော့ဗာဂိဋ္ဌာစင် ချမ်းသာမရှိပါဘူးဆင်းရဲတွေကြီးပါပဲလို့သိလိုက်တော့ဘာဂိဋ္ဌာစင်ဘာဂိဋ္ဌာစင်ဩချမ်းသာမဟုတ်ပါဘူးဆင်းရဲခြင်းတရားတွေပါပဲဆိုတော့တာယာစီယာဘာမှမရှိတော့ဘူးလေဘာဂိဋ္ဌာစင်တော့တဏ္ဍာဂိဋ္ဌာစင်တာပေါ့ဘာဂိဋ္ဌာစင်တော့ကျန်တာသူပဲကျန်တော့တာပဲအဝိဇ္ဇာလည်းကုံသွားပြီလေ ဒိဋ္ဌိသုံးမျိုးလဲကုံသွားပြီလေဝိသကိစ္စလဲကုံသွားပြီဘာပဲကြံတော့ဘုန်းကြီးတို့ပရိသတ်တွေကအဲ့ဒါမှသတိမထားပဲကိုမဟုတ်ဘူးလားနောက်ဆုံးဒုက္ခသစ္စာကိုသဘောပေါက်တော့ဘာဂိဋ္ဌာစင်တဏ္ဍာဂိဋ္ဌာစင်အဲ့ဒီဂိဋ္ဌာတွေအားလုံးစင်သွားပြီဆိုရင်သူတို့စင်တာဒီစင်ခြင်းလို့စင်တာလားညံကိန်းလို့စင်တာလားညံကိန်းလို့စင်တော့အဲ့ဒီညံကဘာသစ္စာ အဲ့ဒီညာဖြစ်အောင်တိုက်တွန်းပေးနေတဲ့စေရနာသီဘာသစ္စာသူလည်းပဲဒီစေရနာကကိဋ္ဌာနဲ့တွဲရင်တမုရိယသစ္စာညာနဲ့တွဲရင်မေဃသစ္စာဒီလိုမဟုတ်လားအေးတမုရိယသစ္စာဖြစ်ခဲ့တော့ဘာအကျိုးဘာသစ္စာအကျိုးပေးမယ်မေဃသစ္စာဖြစ်ခဲ့တော့ဘာသစ္စာအကျိုးပေးမယ် အကျိုးပေးတယ်တော့မဟုတ်ဘူးပေါ့နော်နိဗ္ဗာန်ရမယ်ဒီလိုပဲပြောရမှာပေါ့ဟုတ်တယ်မဟုတ်လားအဲ့ဒီတော့ဘုန်းတော်ပရိသတ်တွေကယနေ့မိမိတို့ရဲ့တတ္တမရှိတဲ့အရာအလုံးပေါ်မှာထိ ंछ ုပ်ထားတဲ့စေတနာကိုနော်ဘုန်းတော်ပရိသတ်တွေကဘယ်ဘက်ကိုလှည့်ပေးရမှာလဲတတိတမာရိပညာအဲ့ဒီဘက်ကိုလှည့်ပေးပါနော်အချိန်တိုင်းမှာတတိလေးဖြစ်အောင်ကြိုးစားတတိလေးဖြစ်အောင်ကြိုးစားတမာရိဖြစ်အောင်ကြိ
เอสิรณาลีเนี่ยไดดงไปบาสิรณาลีเนี่ยไดดงไปมั้ยซะยังอัญชิญได้มาปาติสาริဖြစ်နေมาလဲเมฆาติสาริဖြစ်နေมั้ยเมฆาติสาริဖြစ်ရင်อนากัมมะนิโรธติสสาဆိုတဲ့นิพพานฌานเอกัมโมกขญาณในบาลีมั้ยလို့သဘောပေါက်ပြီးတော့แกအားလုံးဒါတွေခေါ်လိုက်ကြ